ጊዮርጊስን ወልደ ዮሐንስን ወልደ ጻድቅን ወልደ ሐናን አምኃ ገብርኤልን ክንፈ ገብርኤልን ተወልደ መድኅንን ፍቅረ ሥላሴን ክንፈ ዮሐንስን በሕይወተ ሥጋ ይጠብቅልን። አቡነ ዘበሰማያት። አባታችን ሆይ በሰማያት የምትኖር፣ ስምህ ይቀደስ፣ መንግሥትህ ትምጣ፣ ፈቃድህ በሰማያት እንደሆነች እንዲሁ በምድር ትሁን። የዕለት እንጀራችንን ስጠን ለዛሬ፣ በደላችንንም ይቅር በለን እኛም የበደሉንን ይቅር እንደምንል። አቤቱ ወደ ፈተናም አታግባን፣ ከክፉ ሁሉ አድነን እንጂ መንግሥት ያንተ ናትና፣ ኃይል፣ ክብር፣ ምስጋና ለዘላለሙ አሜን። እመቤታችን ቅድስት ድንግል ማርያም ሆይ በመልአኩ በቅዱስ ገብርኤል ሰላምታ ሰላም እንልሻለን። በሐሳብሽ ድንግል ነሽ፣ በሥጋሽም ድንግል ነሽ። የአሸናፊ እግዚአብሔር እናት ሆይ ሰላምታ ለአንቺ ይገባሻል። ከሴቶች ሁሉ ተለይተሽ አንቺ የተባረክሽ ነሽ። የማኅፀንሽም ፍሬ ቡሩክ ነው። ጸጋን የተመላሽ ቅድስት ሆይ ደስ ይበልሽ፣ ልዑል እግዚአብሔር ከአንቺ ጋር ነውና ከተወደደው ልጅሽ ከጌታችን ከመድኃኒታችን ከኢየሱስ ክርስቶስ ዘንድ ይቅርታን ለምኚልን ኃጢአታችንንም ይቅር ይለን ዘንድ ለዘላለሙ አሜን። ሥሉስ ቅዱስ መሐረነ፣ ሥሉስ ቅዱስ መሐረነ፣ ሥሉስ ቅዱስ። ተፈሥሒ፣ ተፈሥሒ፣ ተፈሥሒ ኦ ማርያም ምልእተ ጸጋ። እግዚአብሔር። ቡርክት አንቲ እምአንስት። ተንብሊ ለነ ኢየሱስ ክርስቶስ። ስብሐት ወክብር ለሥሉስ ቅዱስ ይደሉ። ለጸሎት። እግዚኦ ተሣሃለነ። ሰላም መንፈስከ። እግዚኦ ኢየሱስ ክርስቶስ አምላክነ ዘትቤሎሙ ለአርዳኢከ ቅዱሳን ወለሐዋርያቲከ ንጹሐን እስመ ብዙኃን ነቢያት ወጻድቃን ፈተዉ ይርአዩ አንትሙ ዘትሬእዩ ወኢርእዩ ወፈተዉ ይስምዑ አንትሙ ዘትሰምዑ ኢሰምዑ። ለክሙሰ ብፁዓት አዕይንቲክሙ እለ ርእያ ወአእዛኒክሙ እለ ሰምዓ ከማሆሙ ለነኒ ረስየነ ድልዋነ ንስማዕ ወንግበር ቃለ ወንጌልከ ቅዱስ በጸሎቶሙ ለቅዱሳን። በእንተ ወንጌል ቅዱስ። ሰሚዐ ወንጌል ቅዱስ። ወይሰግድ ሎቱ። ኵሉ መላእክቲሁ መላእክቲሁ ሰማዕት። ይሰግዱ ሎቱ ኵሎሙ መላእክቲሁ ሰማዕት። ወተፈሥሐ ጽዮን ወተሐሥያ አዋልደ ይሁዳ። እግዚአብሔር ልዑል ይባርክ ላዕለ ኵልነ ወይቀድሰነ በኵሉ በረከተ ሠናይ። ቅዱሳን ወይሰብሕዎ በኵሉ ጊዜ ወበኵሉ ሰዓት ይእዜኒ ወዘልፈኒ ወለዓለመ ዓለም። ቡሩክ እግዚአብሔር አኃዜ ኵሉ ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ። ቡሩክ መንፈስ ቅዱስ ጰራቅሊጦስ መጽንዒ። ወለመንፈስ ቅዱስ። ሃሌሉያ ቁሙ ወአጽምዑ። ቅዱስ ዜና። ለእግዚእነ ወመድኃኒነ። እግዚአብሔር ምስለ ኵልክሙ። ቅዱስ ክርስቶስ እግዚእ።